ସତେ ଲେଖି ଦେଇଛି ହୃଦୟରେ ସାଥୀ ତୋର ନାମ। ପ୍ରଥମ ଦେଖାରେ ହେଇଯାଇଛି ନୂଆ ନୂଆ ସତେ ଆମର ପ୍ରେମ। ଲେଖୁ ଲେଖୁ ସତେ ଲେଖି ଦେଇଛି ହୃଦୟରେ ସାଥୀ ତୋର ନାମ। ଧୀରେ ଧୀରେ ମୁଁ ପଡ଼ିଗଲି ପ୍ରେମେ ତୋର ପ୍ରେମେ ତୋର। ଧୀରେ ଧୀରେ ମୁଁ ପଡ଼ିଗଲି ପ୍ରେମେ ତୋର ପ୍ରେମେ ତୋର। ପ୍ରଥମ ଦେଖାରେ ସାଥୀ କିଣି ନେଲୁ ମନ ତୁମର। ତ ନୀଳ ନୀଳାକି ଦେଖି ସାଥୀ ହଲେ ହଲେ ଲାରେ ପ୍ରେମ। ତ ଟେରିଛି ଜାଣି ଦେଖି ସତେ ଦେଇଦେଲି କୁଆଁରା ମନ। ଦେଇଦେଲି କୁଆଁରା ମନ। ତ ନାଁର ଲେଖିଦେଲି ମୁଁ ମୋ ମନ ପ୍ରାଣ। ତ ନାଁର ଲେଖିଦେଲି ମୁଁ ମୋ ମନ ପ୍ରାଣ। ଆମ ପ୍ରେମର ଗପ ଆମେ ଲେଖିବା ସତେ ଜାଣିବେ ଦୁନିଆ ଲୋକ। ହଁ ସେଇ ଗପରେ ମୁଁ ରାଜା ତୁ ରାଣୀ ଦୁନିଆ ଜାଣୁ ଏ ସତ। ଆଲୋ ପ୍ରେମ ଚଢ଼େଇ ଦେଲୁ ଡେଣା ବାଡ଼େଇ ଉଡ଼େଇ ଦେଲୁ ମନିଦ। ଯେବେ ଭଲ ପାଇଲି ହୃଦୟରେ ରଖିଲି ଭୁଲି ଗଲି ଭୋକ ଶୋଷ। ଲେଖୁ ଲେଖୁ ମୁଁ ଲେଖିଦେଲି ତୋ ନାମ ତୋ ନାମ। ଲେଖୁ ଲେଖୁ ମୁଁ ଲେଖିଦେଲି ତୋ ନାମ ତୋ ନାମ। ସାଥିରେ ବାଟ ଚାଲିବା ଥିବା ଯାଏ ଆମ ଜୀବନ। ତ ନୀଳ ନୀଳାକି ଦେଖି ସାଥୀ ହଲେ ହଲେ ଲାରେ ପ୍ରେମ। ତ ଟେରିଛି ଜାଣି ଦେଖି ସତେ ଦେଇଦେଲି କୁଆଁରା ମନ। ଦେଇଦେଲି କୁଆଁରା ମନ। ତ ନାଁର ଲେଖିଦେଲି ମୁଁ ମୋ ମନ ପ୍ରାଣ। ତ ନାଁର ଲେଖିଦେଲି ମୁଁ ମୋ ମନ ପ୍ରାଣ।
ରହିବିନି ଏକା ତୋ ଆଖି ସାରା ମତେ କଲା ଖାଇଲା ଚରେଇ ନେଲା ମୋ ମନ ତୋ ମିଠା କଥାରେ ମୁଁ ବନ୍ଧ ପଡ଼ିଲି ଆଲୋ ମୋକୁ ନେଇ ଜହ୍ନ ଚୋରି ଚୋରି ତୁ ନେଇ ଗଲୁ ମୋ ମନ ଚୋରି ଚୋରି ତୁ ନେଇ ଗଲୁ ମୋ ମନ ଆଖିରେ ନିଦ ଆସୁନି ଦେଖୁଛି ମୁଁ କେତେ ସପନ तो निड़ा निड़ा के देखी साथी हले हले लारे प्रेम तो तेरी चाल देखी सते देई देली कुमारा मन तो नारा लख देली मु मन प्राण तो नारा लख देली मु मन प्राण अरे जैसे बहुत समय गलानी आसे बड़े मरबी बहुत कम बाकी रही एथ आम निज जगह को चली जा हां राव अब ठीक कहिछ एडी से केते समय गलानी अरे चल शीघ्र ठीक है निज जगह को चली बोटा पिला करे नहीं गोरर का पुते सब पसरी देला बेगा आठ लागी तो बोल भाई कला कला बाथल देखी मछुर नाचे बने कला कला बाथल देखी मछुर नाचे बने जन जन बाटे राहुल पिला मोर पिला तानेगा आई राहुल बाबू आइला दिन तान ले साल्टा पिला नहीं कि आई बोटा पिला तार लेगड़ी लेगड़ी बुलते रही तार पोच बुलते रही काय काम पुता ना करे बेगा सतरी कोंता पिला बेचा केरे गोला गोटे काम तैयार रे आरी गोटे काम करके जाईसी कुन बाटी केला जा कुन आई पिला टुक मन बीड़ी करी बाटी खेलते रही क्रिकेट खेलते रही गोरर काम पुता करले सिलागा तके बाले पिला आनी देवी कौन बाटे डोरा बिया जिया सताली नस्तिया पिला आज तार दिन है के मोर दिन है कौन ए बाबू ए मुंता बेटा हेमंत कहाँ जाए रिलीज बेटा आपा बाटी खेलवा के आज डाबू मिललानी हाँ अरे देखा नी तोर बाबा संग बेटे काम गुता सीख बाले आन देवी विवाह का करी देवी खाए गोट कोता ना सुनेगा हाँ एबे तो के भूख लागला के एबे खाए बेटे सुरता आइला ने आज तो के
सगळं सगळं आपण किती काम बुता कलाय रे कोण आपण छाड बाकी आणि होते की दी आय बरोबर काय नाही माने ए মা हेई देखो মা हम घरे की आसीची नमस्कार नमस्कार बुढ़ा हीरा देखा नहीं गा खूबे दिन ले रहो अबू हमर घरे आइलाई गा देखलास नहीं काय बाबू हमर देसी आलो कर घर के टूटला पाटला झिकर घर पानी मारले झरझर टूटला पाटला झिकर घर पानी मारले झरझर हाय देखी करी राहुल बाबू मोके आनला निजर मोके आली दिया काय रे पैरासिटामोल खाई करी एला कोन निको लागता हे মা हाँ রাহুল বাবু আজি हम घरे खाइब আরে নাই মারাই আরে আছে ভাই থাও অন্য দিন আসলে নিশ্চয় খাইছি মা ए बाबू अंती ना बोलबार गा दगनी कोबे दिन आइला अच्छा और अंती बोलते रहीसी दगनी ए दे अतिथि भगवान संगे समान बोलबाई का তুই আছে আমার ঘর কাই করে দিবস বলে দিবস মুই কার কথা নাই শুনে দোকান কে অন্ত নাট বাট বলি বলি সেন্ডলি গলাবে এ বেটা এমন তো এ দে আটি গাতা নালি করে বড়াই লুছে বেটা রে হুয়া গাঞ্জা আরে তোর বাবাকে মারি দেবে নাকি কই বুঝি বেটা আরে এতে সামান পতর সবু সরলা সে গা সেটা তোকে লিস্ট করে দেবি দোকান যাবি সব আনবি সা এ বেটা বাবু সঙ্গে কথাবার্তা আইতে রা তোমার লাগি রান্না বার করে দিবি বেটা তাহলে যাও তবে যাও রাহুল বাবু কালি তুমি কুয়াড়ে যাইতিল মু তোমাকে অপেক্ষা করিছিলি এ ভাই কাল ମୁଁ ଏଇ ଗାଁକୁ ବୁଲିବାକୁ ଯାଇଥିଲି ସତରେ ଭାଇ ସତରେ ଏଇ ଗାଁଟା ଦେଖିବାକୁ ବହୁତ ସୁନ୍ଦର ଆରେ ମୋତେ ବହୁତ ସୁନ୍ଦର ଲାଗିଲା ଭାଇ ସତରେ ମୋତେ ବହୁତ ସୁନ୍ଦର ଲାଗିଲା ରାହୁଲ ବାବୁ ସତରେ ରାହୁଲ ବାବୁ ତମେ ଗୋଟିଏ ଭଗବାନ ସ୍ୱରୂପର ମଣିଷଟିଏ ଆମ ଗାଁକୁ ଆସୁ ଆସୁ ତମେ ଆମ ଗାଁ ଲୋକଙ୍କ ଆଗରେ ଦେବତା ପାଲଟି ଗଲ ତମେ ଯଦି ଆସିନଥିଲେ କ'ଣ ଯାଇଥାନ୍ତା ଆମ ଘର ଦ୍ୱାର ଆରେ ଛାଡ଼ ଭାଇ ସେଇ କଥା ଆରେ ମୁଁ ଆସିଯାଇଛି ମାନେ ଏଇ ଗାଁ এই বস্তিର ସମସ୍ତେ ହେଉଛନ୍ତି ମୋ ନିଜର ଆଉ ଗୋଟେ କଥା ଜାଣିଛ ଆରେ ସମସ୍ତଙ୍କ ମଝିରେ ତୁ ହଉଛୁ ମୋ ଅତି ନିଜ ରାହୁଲ ବାବୁ ସତରେ ରାହୁଲ ବାବୁ ଆରେ ତମ ପରି ସାଙ୍ଗ ପାଇଁ ମୁଁ ନିଜକୁ ଗର୍ବିତ ଆଜିଠୁ ଆମେ କ'ଣ ହେବା ଜାଣିଛୁ ଆରେ ଆଜିଠୁ ଆମେ କ'ଣ ହେବା ଆଜିଠୁ ଆମେ ସବୁଦିନ ପାଇଁ ସାଙ୍ଗ ହେଇକି ରହିବା ତ ଆମର ତୁ ସତ କହୁଛୁ ହଁ ସାଙ୍ଗ ଏ ସାଙ୍ଗ ଏ ସାଙ୍ଗ ଏ ସାଙ୍ଗ ଏ ସାଙ୍ଗ